ଲୋ। ହରେ ଗଜା ବଇସା, ହେନ୍ତା ଟାଇମ୍ କେ ତୁଇ ମୋ କରୁଛୁ। ହଁ। ଇଟା ରିସମି ଟାଇମ୍। ରିସମି ଟାଇମ୍ କା? ଇ ଭାଇ ଖେକେ କେନ୍ତା କରମି ଜାନିଛୁ? ଆଗୋ, ଇ ଭାଇ ଖେକେ କେନ୍ତା କରମି ଜାନିଛୁ? କେନ୍ତା କରବୁ? ମାରିକିନି ମାରି ଆମି। ଭାଇ ଖେକେ କାଟେ ଦେମି। ହଁ, ହଁ, ହଁ। ଇ ଭାଇ ଖେକେ ହେନ୍ତା ପିଡ଼ମି। ଇ ଭାଇ ଖେକେ କେନ୍ତା କରମି ଜାନିଛ ଗୋ ମାମୁ? କେନ୍ତା କରମି ଜାନିଛ? ଇ ଭାଇ ଖେକେ। ନାଇଁ ଗୋ, ଇଆଡ଼େ ଧରିଛି ଯେ ବୁଢ଼ା ଲୋକ କେତେବେଳେ ପଡ଼ି ପୁଡ଼ା ଯିବି ନା। ଦେଖ ତ, ଇ ଭାଇ ଖେକେ ମାଇକେ। ନା ରେ ଭାଇ ଖାଇ। ଧୁକୁଥା ଧାନ ଧୁକୁଥା, ଚୁଲ ମୁଡ଼େ ସୂର୍ଯ୍ୟ ଫୁକୁଥା। ମାତି ହେଲାନ। ଇବା କେବୁ ଇଟା ମାତି ହେଲାନ। ହଁ। ରାଧାକେ ଆନମି ବଏଲି ଆର୍ ଗଲି। ଦୂତୀ ବି ନି ଆଇଲେ କି ଢୁଲିଆ ବି ନି ଆଇଲେ। ଦୂତୀ ଗୋ! ଆଗୋ ଦୂତୀ! ଦୂତୀ! ଆଗୋ ଦୂତୀ! ମୁଇଁ ଦୂତିଆ, ମୋର୍ ପାଖକେ ମୁଇଁ ଦୂତିଆ। ଗଣେଶ? ମୁଇଁ ଦୂତ ଏ, ସେଟା ଦୂତୀ ବୋଇଲେ ମୁଇଁ ଦୂତ ଏ। ସେ ମୋର୍ ତଲରଟା ହେଲେ ମୁଇଁ ତାର୍ ଉପରଟା। ମୁଇଁ ତୋତେ ସାକ୍ଷାତେ ଦୂତୀ ବୋଲିଥିଲି। ଆମେ ୟୁନିଫର୍ମ କରିକିନା ଆମେ ଗୁଟେ ଡ୍ରେସ ପିନ୍ଧସୁଁ। ହେନ୍ତା? ହେ! ଶୁନ୍, ଶୁନ୍। ହଁ। ଦୂତୀକେ ଟିକେ ଉଠଉଁ, ସେ ଆମର୍ ରମାକାନ୍ତ ବାବୁ ଆସିଛନ୍। ହଁ। ତାହାକୁ ଟିକେ ଡାକମା ଟିକେ। ଠିକ୍ ଅଛେ, ଦୂତୀକେ ଟିକେ ଜଲଦି ଉଠାମା। ଏ ଆଗୋ, ମା। ଉଠ। ଏ ମା, ବନିତା। ଆଗୋ, ଉଠ। ଉଠ ଏ ମା। ଉଠ ଗୋ, ଉଠ। ବାବୁ ଆଏଲା ନ ଗୋ। ଉଠ। ଉଠ ନେ ଗୋ, ବାବୁ ଆଏଲା ନେ। ଦୂତୀ ଗୋ। ଆଗୋ। ଆଗୋ। ମତେ ନାଇଁ ଛାଡ଼ କାଁ? ନାଇଁ ଛାଡ଼ କାଁ ବଲସି? ମା, କାର୍ ଘରକେ ପଠେଇଥିଲି ଗୋ? ଓଇ ମୋର୍ ପଛେ। ଯେନ୍ ପ୍ରକାର ଚାଲୁଛେ ଦୂତୀ ଯେ ଦେଖ ତ, ଡେରି କରି। ସଲକା। ସଲକା ଗୋ। ଦୂତୀ ଗୋ। ହଁ ଗୋ ବାବୁ। ଯେ ମୋର୍ ମାଇ କାଁ ବଏଲେ ଗୋ ମୋର୍ ଗେହ୍ଲେଇ? ମୋର୍ ମାଇ କାଁ ବଏଲେ ଗୋ ଗେହ୍ଲେଇ? ମା, ଏଟା ମାଇ ଘର କରିଛୁ କାଏଁ ଗୋ? ମା ପର ଦେଖ ତ ନା ଗୋ। ତାର ମାଉସୀ ହେଟା ଦେଖ ତ, WWE ଖେଲୁଛେ କାଁ ବଲବୁ। ମା ଜିମ୍ ପିଇଛେ ଗୋ। ହଁ। ତାର ମାଉସୀ ଜିମ୍ ପିଇଛେ। ହଁ। କାଁ ପିଇଛେ? ଜିମ୍ ପିଇଛେ। ଜିମ୍ ପିଇଛେ କି ଜିମ୍ ଯାଇଛେ? ଜିମ୍ ଯାଇଛେ ବସ। ହଁ। ମା ଗୋ କମ୍ ମାଡ଼ ଶିଖିଛେ। ଏକ୍ସରସାଇଜ କରିଛେ। ଏକ୍ସରସାଇଜ କରିଛେ। ଢିଚୁମ ଢାଚୁମ ଢିଚୁମ ଢାଚୁମ ବଢ଼ା। ତାର ବଡି କାଣା ଦେଖବୁ? ସିକ୍ସ ପ୍ୟାକ୍ ବଡି ରଖିଛେ ମା। ଦୂତୀ ଗୋ, ହଁ ଗୋ, ଯେ ମୋର୍ ମାଇ କାଁ ବୋଲିକରି କହିଲେ ଗୋ? ତମର ମାଇ କାଁ ବୋଲିକରି? ତମର ଗାଁ ମୁଇଁ ନାଇଁ ଯାଏ। ବିଲକୁଲ ନାଇଁ ଯାଏ ବୋଇଲେ? ତ ଯେକୌଣସି ଖବରଟେ ତ ହେଲେ ଦେଇଥିବେ। କାଁ ବୋଲଛେ ଜାଣିଛ? ହଁ। ଦୂତୀ ବୋଲେ ତୁମର ବଚନେ ଗଲି, ଅନେକ ପ୍ରକାରେ ତାକୁ କହିଲି। ଦୂତୀ ବୋଲେ ତୁମର ବଚନେ ଗଲି, ଅନେକ ପ୍ରକାରେ ତାକୁ କହିଲି। ସେ ବୋଇଲେ କୃଷ୍ଣ ଆମ୍ଭ ଭଣଜା, ସେ ବୋଇଲେ କୃଷ୍ଣ ଆମ୍ଭ ଭଣଜା। ମୁଁ ବୋଇଲି ବସୁଦେବ ତନୟା, କହି ହୋଇଲି ମୌନ। ଏବେ ତମର ବୁଦ୍ଧି ବାଟ କର ନନ୍ଦ ଜାତ ମହାନ ଗୋ ମହାନ। ମୁଇଁ ତ ଯାଉଛେ ମୋର ସଦନ ଗୋ ମହାନ। ବାବୁ ଗୋ। ଦୂତୀ ଗୋ। ଆମର୍ ଚିହ୍ନାଗୁଡ଼ାର ଯେନ୍ଟା କି ରମାକାନ୍ତ ବାବୁ। ହଁ, ହଁ। ରମାକାନ୍ତ ବାବୁ ଟିକେ ଆସୁନ୍ ଆମର୍ ପାସ୍କେ, ଟିକେ ଆମର୍ ସାଙ୍ଗେ ଟିକେ ସାକ୍ଷାତ ହେଇକରି ଯାଉନ୍। ଆମର୍ ସେ ବାଣୀ ଆଉ ଢୁଲିଆ ସମସ୍ତେ ଆସିଛନ୍। ଆଚ୍ଛା, ଆଚ୍ଛା। ଯେ ଢୁଲିଆ ବି ଟିକେ ଆସୁନ୍ ଟିକେ। ସବେ ଆସୁନ୍। ଆର୍ ଆମର୍ ସାଙ୍ଗେ ଟିକେ ସାକ୍ଷାତ ଟିକେ ହଉ। ଆମର୍ ବଞ୍ଜାରନ୍ ଦଣ୍ଡ ନୃତ୍ୟର ଯେତ୍କି ତାର୍ ମାନେ ପିଲାମାନେ ଆମର ଆସିଛନ୍। ଆସିଛନ୍, ସବେ ଟିକେ ଆସୁନ୍। ଟିକେ ସାକ୍ଷାତକାର ଟିକେ ହେମା। ହଁ, ହଁ। ତୋର୍ ନାଁ କାଣା ବାବୁ? ହଁ? ସେଇ ନରେନ୍ଦ୍ର ବାବୁର ସର୍ବରିଷ୍ଟ ଶାନ୍ତି ହୋ ବଲାନ ଏକବାର। ହରି ବୋଲ। ତାଙ୍କର ଚଳା ପଥରେ କୁସୁମ ବର୍ଷା ହୋ ବଲାନ ଏକବାର। ହରି ବୋଲ। ତାଙ୍କର ସହ ପରିବାର ସୁଖରେ ରହୁ ବଲାନ ଏକବାର। ହରି ବୋଲ। ସଦା ସର୍ବଦା ଚଳା ପଥରେ କୁସୁମ ବର୍ଷା ହୋ ବଲାନ ଏକବାର। ହରି ବୋଲ। ଆସ ଟିକେ ରମାକାନ୍ତ ବାବୁ, କେନ୍ ଆଡ଼େ ଗଲେ? ଆରେ ଦୂତିକା ମୁଖୁ ଶୁଣିଲା ବାଣୀ, ଦଣ୍ଡେ ମାତ୍ର ହରି ରହିଲେ ତୁନି। ଆଜି ନିଶ୍ଚୟ ରାଧାପୁରକେ ଯିମି, ଆଜି ନିଶ୍ଚୟ ରାଧାପୁରକେ ଯିମି। ରାଧା ମାଇର ଗାରିମା ଭାଙ୍ଗି ମନ୍ଦ ଆର୍ ରୂପକେ ବିସ୍ତାର କରି ଚକ୍ରଧର ଦୀନବନ୍ଧୁ, ଦୀନବନ୍ଧୁ, ଦୀନବନ୍ଧୁ। ରାଧାର ପୁରୀ ଦୀନବନ୍ଧୁ। ସଖା, ରାଧାର ପାସ୍କେ ଯିମା। ଆଗ ଭୃଙ୍ଗୁଲତା ଲବଙ୍ଗ କଢ଼ି। ଏ ମତେ ଟିଆ ଦେଇ କରି ମାରୁଛ ପଟି। ଏ ମତେ ଟିଆ ଦେଇ କରି ମାରୁଛ ପଟି। ଭୃଙ୍ଗୁଲତା ଲବଙ୍ଗ କଢ଼ି। ଏ ମତେ ଟିଆ ଦେଇ, ମତେ ଟିଆ ଦେଇ, ମତେ ଟିଆ ଦେଇ, ମତେ ଟିଆ ଦେଇ। ସଖା, ଏ ମତେ ଟିଆ ଦେଇ ତୁମେ ମାରୁଛ ପଟି। ଭୃଙ୍ଗୁଲତା ଲବଙ୍ଗ କଢ଼ି, ଭୃଙ୍ଗୁଲତା ଲବଙ୍ଗ କଢ଼ି। ସଖା, ଆଗୋ ଦୂତୀର ହାତେ କହି ପଠାଲ, ଆନି ଯେନ୍ତା ଟାଟ କୁଡ଼ି ଦେଲ ଗୋ, ଆନି ଯେନ୍ତା ଟାଟ କୁଡ଼ି ଦେଲ। ଦୂତୀର ହାତେ କହି ପଠାଲ, ଆନି ଯେନ୍ତା ଟାଟ କୁଡ଼ି ଦେଲ ଗୋ, ଆନି ଯେନ୍ତା ଟାଟ କୁଡ଼ି ଦେଲ। ଆଗୋ ତୁମର ଟୁକେଲ ଜାତି ଗୋ, ତୁମର ନାରୀ ଜାତି। ମାଇ ଗୋ ତୁମର ନାରୀ ଜାତି ବଡ଼େ ଅସତୀ। ମାଇ ଗୋ ତୁମର ନାରୀ ଜାତି ବଡ଼େ ଅସତୀ ଗୋ। ଭୃଙ୍ଗୁଲତା ଲବଙ୍ଗ କଢ଼ି ଗୋ। ତୁମେ ତ ମରୁଦିଆ ତରା, ତୁମର ଲାଗି ନାହିଁ ଝୁମୁରା ଗୋ, ତୁମର ଲାଗି ନାହିଁ ଝୁମୁରା। ତୁମେ ତ ମରୁଦିଆ ତରା, ତୁମର ଲାଗି ନାହିଁ ଝୁମୁରା ଗୋ, ତୁମର ଲାଗି ନାହିଁ ଝୁମୁରା। ଆଗୋ ଠିଆ ଠିଆ ତୁମେ, ଠିଆ ଠିଆ ତୁମେ, ମାଇ ଗୋ ଠିଆ ଠିଆ ତୁମେ ମାରୁଛ ପଟି। ମାଇ ଗୋ ଠିଆ ଠିଆ ତୁମେ ମାରୁଛ ପଟି ଗୋ, ତୃଣଲତା ଲବଙ୍ଗ କରି ଗୋ। ଯେ ଆଜ୍ଞା, ତ ତମର ତ ସବୁ ଠିକ ଅଛି। ଯେ ତମେ ତ ପ୍ରକୃତରେ ହକି ଚ୍ୟାନେଲ ନା। ଆମେ ଟିଭି ଥି ଦେଖୁଛୁ, ମୋବାଇଲ ଥି ଦେଖୁଛୁ ଯେ ଶାସ୍ତ୍ର, କେନ୍ ଶାସ୍ତ୍ର କେନ୍ଟା। ଆମେ ତ ଦେଖୁନ୍ ଆଜ୍ଞା, ଆମେ ବୋଲଛୁ ସୀତାଗড় ଗଡ଼କେ ଭଲ ବୋଲଛୁ। ଆମେ ରାମଚକେ ଭଲ ବୋଲଛୁ। ଆମେ କାଣା ଜାନଛୁ, ଲେକିନ ଭଲକେ ଭଲ ବୋଲଛୁ। ମାଇ ଗୋ ରତ୍ନ ପଲଙ୍କର ନିଦ୍ରା ଖଣ୍ଡିକ ଭାଙ୍ଗ ଗୋ। ରାଧା ଗୋରୀ, ରାଧା ଗୋରୀ। ଓହୋରେ। କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି? ମାଇ ଗୋ କାମ ଆତୁର ଡାକୁଛି ମୁଇଁ କୁଞ୍ଜ ବିହାରୀ, କୁଞ୍ଜ ବିହାରୀ। ବାବୁ ଗୋ, କୁଞ୍ଜ ବିହାରୀ ଶ୍ରୀ।